ଆପଣମାନଙ୍କୁ ୱେଲକମ୍ କରୁଛି ଗୋଟେ ନୂଆ ବ୍ଲଗ୍ ନେ। ଆଉ ଆମେ ଆସୁଛୁ ଏଇଟା ବାନର ଗାଁରେ ଧନୁଯାତ୍ରା ଦେଖି। ଆର ଆମର ସଙ୍ଗେ ଅଛନ୍ ଆମର ବାବୁ ଗୋଟେ ଆର ଆମର ଭଞ୍ଜା ଗୋଟେ ଅଛନ୍। ତ ଦେଖ ଏଇଟା ଆମର ଭଞ୍ଜା ଆରି ଆମର ବାବୁ ଗୋଟେ ଅଛନ୍। ତ ଚାଲ ଆମେ ଗେଟ୍ ନେ ପ୍ରବେଶ କର୍ମା। ତ ଦେଖୁଥିବି ଏଇଟା ଆମର ଗେଟ୍ ତେରା ବାପ ୟା ଛୋଡ଼କର ଗାଏ ତ କି ତେରି ମା। ତ ଚାଲ ଯିବା। देखुथिबे एटा काना गोटे ड्राइवर तुमसे ना हो पाएगा। ये बड़ी अच्छी बात कही आप। देखुथिबे धनु यात्रा मीन बजार बहुत लोक मन बहुत आसन। आखि पूरा दुकान मन भी बहुत अच्छे। आटा किनब से मिलवा। कैसा लगा मेरा मजाक? Five minutes later. Ha ha ha!